କି ଖାଲି ରାନ୍ଧି ରାନ୍ଧି ଖାଇକେ ଦେଇ ଦିଅ ତାକେ, ବୋଲେ ଭଲ୍ ହେ। ଖାଇ ଖାଇ ଖାଲି ଡ୍ୟୁଟି ଯିବା, ଆଉ ଖାଇ କରି ଶୁଇ ଜାନବା। ଆଉ କିଛି ଜାନବା? କେନ୍ତି କନିଆକେ ବୁଲେଇ ନେସି, କେନ୍ତି ତାର୍ ଲାଗି କାଣା ଗୁଟେ କରିଦେସି, ହେଟା ନି ଜାନେ। ଖାଲି ଖାଇଲା ଆଉ ଶୁଇଲା। ମାଇଝି ଯେ ଖଟି ଖଟି କରି ଗରମ ଥି ମରି ଯାଉଛେ, ତାକେ ନି ଦିଶବାର୍। ଖାଲି ଗାଁଡୁସା ଖାଏତା ବେଲେ ତାକେ ଭଲ୍ ଲାଗତା। ଆଲୁ ଭାଜୁତା, ବାଇଗଣ ଭାଜୁତା, ନିକଲୁ ଭାଜୁତା, ଠିକଲୁ ଭାଜୁତା, କହୁଛେ ମୋର୍ ଘାଏତା। ଲେକିନ୍ କନିଆ ତ କେତେ ଖଟି ଖଟି ରାନ୍ଧୁଛେ, ଜାନୁଛେ ସେ? DJ Sagar Remix. चल, वॉल्यूम बढ़ा। ବହୁ, ଏ ବହୁ, ବହୁ ଗୋ। ଇ ଗାଁଡୁସା ଫେର୍ ପଲେଇ ଆଇଲା। କିଏ ଜାନେ କାଁ କାଣା ମାଗବା ଏଖେନ୍। ବାବୁ, ତୁମେ କାଁ ହେଲା ଯେ ଆସ ଇଦି? ହେ ବହୁ, ତମେ ଅଛ? ହଁ। ଦଦା କାହିଁ ହେଲା? ନି ଦିଶବାର ଯେ ଘରେ। ତୁମର ଦଦା ତ ଡ୍ୟୁଟି ଯାଇଛନ୍, ମୁଇଁ ଅଛେ ଘରେ। ଯେ ମୁଇଁ ବି ତୁମର ଦଦା ନୁ କମ୍ ଏକେ, କହ ନା କାଁ ହେଲା ଯେ? କଥା ତ ଥିଲା ଆଗୁ, କହିଲେ ବେଲେ ତମେ ରାଗି ରୁଗା ଯିବ କହୁଛେଁ। ନି ରାଗି, କହ କାଁ ହେଲା? ମତେ ଗାଡ଼ି ଟିକେ ଦରକାର ଥିଲା ଆଗୁ। ଗାଡ଼ି? ହଁ। କାଁ ଲାଗି? ମୋର୍ କନିଆକେ ମୀନା ବଜାର ବୁଲେଇ ନେବି ଯେ ଗୋ। ମୀନା ବଜାର ବୁଲେଇ ନେବ? ହଁ। କେନେ ମୀନା ବଜାର ଲାଗିଛେ ଯେ? ଓ, ତମେ ନି ଜାନ, ଏଇନେ ଲାଗିଛେ। ଇ ଲେବ୍ରିପଡ଼ା? ହଁ, ହେଇଟେ। ଇଏ ବୁଆ, ଇ ଲେବ୍ରିପଡ଼ାରେ ମୀନା ବଜାର ଲାଗିଛେ, ତୁମେ ସୁରତେ ପକାଲ ନ? ହଁ। ଦେଖ ତ ଗାଁଡୁସା କେ, କେନେ ମୀନା ବଜାର ଲାଗିଛେ, ତୁମେ ସୁରତେ ପକେଇଛ, ଲେକିନ୍ ମୋର୍ ଗାଁଡୁସା ଗଏତା ଏକେନ୍ ତକ୍ ସୁର ନି ପାଏ କହ। ବୋଲେ, ହଁ ରେ, ବାଇକ୍ ଗାଡ଼ି ଅଛେ, ଯ ନେଇଯିବ। ବୋଲେ ନେଇଯିବି ତ? ହଁ। ପୁରା ନେଇଯିବି ତ? ହଁ। ଯେ ଚାବିଟା କେନେ ଅଛେ? ଗାଡ଼ିଟା ବାଏର୍ ଦି ଅଛେ ବୋଲେ ଚାବିଟା କେନେ ଥିତା? ଚାବି ବି ବାଏର୍ ଦି ଅଛେ। ଯେ ଶୁନ ତ, ଆମେ ତ ବଗି ବୁଗା ନି ପାରବା। ଯ ତୁମେ ଆଉ ତୁମର କନିଆ ହେଲା ବଗବ। ନେଇ ଯ। ହଁ, ଯାଉଛେଁ ନେଇଯିବି। ହଁ। ହଁ, ଦାଦା ଆଇଲେ କହିଦେବ ନା? ହଁ, କହିଦେବି। ହଁ। ଯ। No, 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 no. ଏ ବୁଆ, ତୁଇ ଏଖେନ୍ ତକ୍ ନାଇଁ ବାହାରୁ ନ? ଚଲ୍, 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 ବାହାର ଜଲଦି ଚଲ୍। କାହିଁ? ଏ ବୁଆ, ମୀନା ବଜାର ଯିମା ରେ। ମୀନା ବଜାର ଯିମା? ହଁ। କାଏଁ ଯିମା? ବାଇକ୍ ଥି ଯିମା। ବାଇକ୍ ଥି ଯିମା? ବାଇକ୍ ତ ତୁମର ନାଇଁ ନ, କେନୁ ଆନଲ? ବହୁନୁ ମାଗି ଆନିଛେଁ। ବହୁନୁ ମାଗି ଆନିଛ? ତୁମର ଇ ଜାବରି ବହୁନୁ ମାଗି ଆନିଛ? ଏ ବୁଆ, ତୁମର ଇ ଚେପଟି ନାକି ବହୁକେ ପାରି ନି ହୁଏ। କାହିଁ ଜିତି ଯିମି ତାର ବାଇକ୍ ଥି? ହେଲେ କାହାର ବାଇକ୍ ଥି ନେତି? ତୋର ବୁଆର ବାଇକ୍ ଥି ନେତି? ତୋର ବୁଆ ଯେନ୍ ସାଇକେଲ ଗୁଟା ଦେଇଥିଲା ଯେ, ଆର୍ ସାଇକେଲ ଥି କେନ୍ତା ନେଇଥାଇ? ହେଲେ ଡଙ୍ଗା ଥି ବସେଇକିରି ନେବି। କେନ୍ତା କଥା ଲାଗ୍ସ ଗୋ? ତୁମେ ଘିନି ନି ପାର କେଁ, ହେଁ? ଗୁଜରାଟ ପରେ ଯାଇଥିଲ, ହେତେ ପଇସା ଆନଲ ଯେ କାଁ କରଲ? ଗୁଜରାଟର ପଇସା କାଁ କରଲ କହେସି? ଗୁଜରାଟର ପଇସାକେ ଆନିକିରି ଆମେ 1.5 ଏକର ଜମିନ ବନାଲି ଯେ ହେଟା ନି ଦିଶଲା ତୋର ଆଖି? ଓଃ, ବଡ଼େ ପରେ ଜମିନ ବନେଇଛେ। ଜମିନକେ ବନେଇକିରି କାଏଁ କାଟି ପକାଲ କାନ? ହେଁ? ଘର ବଖରେ ବନେଇ ପାରୁଛ? ହାତେ ପଇସା ଅଛେ? ହେଟା ଗାଡ଼ି ଗୁଟେ ଆନିଥିଲେ ଏଖେନ୍ ନି ବୁଲିଥିତା? ଗାଡ଼ି କହୁଛୁ? ଗାଡ଼ି ଆନବି ରେ ରହ, ପକ୍କା ଆନବି। ଆଉ ଗୁଜରାଟ ଯାଇକି ଦେ ପୁରା ପକ୍କା ନେଇକିରି ଆଇବି। ବାକି ଏଖେନ୍ ଫିଲହାଲ ଇଥିକେ କାମ ଚଲେଇତା। କାମ ଚଲାବି? କାଁ ହେଲା ଯେ କାମ ଚଲାବି? ତୋର ବହୁ ଚେପଟି ନାକି, ଯେନ୍ତା ହୁଡୁଥିସି ନି, ଯେନ୍ତା ସପୁଥିସି, ହେ ଗାଡ଼ି ଥି ବସବି କି ନି, ହେ କିନି ପଡ଼ି ହାପଟିକିରି ମରିଯିବି ମୁଇଁ। ରାମ, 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 ରାମ। କାହିଁ ବଗତି ଯେ ହେ ଗାଡ଼ି ଥି ମୁଇଁ? ବର୍ଷେ ଥି ଘେ ଆଏସି ରେ ମୀନା ବଜାର, ଚଲ୍ ଯଉଁ, ନାଇଲେ ଖାଉଥିବୁ କନ୍ଦା ବରଷ ଗୁଟେ। ବର୍ଷେ ଥି ଥରେ ଆସୁ କି ଦୁଇଥର ଆସୁ, ମୁଇଁ ତ ଯିବା ଲାଗି ନି ମଲମଲାବାର, ତୁଇ କାଁ ହେଲା ଯେ ମଲମଲେଇ ଯାଉଛୁ? ଓହୋ, ତୋର ମାଇଝି ମାନେ ହେନେ ଜୁଗିଛନ୍ କି ନି ତତେ, ଯିବୁ ଆଉ ଦେଖେଇ ହେବୁ। ତୁଇ ତ ମୋର୍ ଗୁଟେ ମାଇଝି ଅଛୁ ରେ, ଆଉ ଫେର୍ କେତେଟା ରଖବି? ତତେ ତ ସମ୍ଭାଲବାର ମୁସ୍କିଲ ପଡୁଛେ, ହେଲେ ଆଉ ପାଞ୍ଚ ଦଶଟା ରଖଲେ ମୋର୍ ଜିନା ଆରାମ ହେଇଯିବା। ଓହୋ ହୋ ହୋ ହୋ, ମତେ ରଖିଛୁ ଯେ ତୋର ଅସୁବିଧା ପଡ଼ି ଯାଉଛେ ନି କି ନି? ତୋର ଛାତି ଥି ବସିକିରି ନାଚୁଥିବି ମୁଇଁ, ହେଥିର୍ ଲାଗି ତୋତେ ପ୍ରୋବ୍ଲେମ ହଉଥିବା। ଛାତି ଥି ନି ନାଚୁଛେ କାଁ ହେଲା? ମୋର୍ ମୁଡ଼େ ତ ନାଚୁଛୁ ନା। ତୋର୍ ମୁଡ଼େ ନାଚୁଛେ ଯେ ଭଲ୍ କର୍। ମୁଇଁ ନାଚୁଛେ କହିକିରି ତ ତୋର୍ ଏତେ ବଢ଼ିଆ ବାଲ୍ ଅଛେ, ନାହେଲେ କେବେନୁ ଠାରଲୁ ହେଇଯାଇଥିତୁ ନ। ଏ ମୁଇଁ ତୋର୍ କାଣା ଏନ୍ତା କରିଦେଲି ରେ ଯେ ମତେ ତୁଇ ଏତେ ଶୁନଉଛୁ? ମୁଇଁ ତ ତତେ କେତେ ସୁନ୍ଦର ମୀନା ବଜାର ଚଲ୍ ବୁଲି ଯିମା କହେଲି, ଆଉ ତୁଇ ମତେ କେତେ କଥା ଶୁନଉଛୁ। ହଁ, ମୀନା ବଜାର ଲାଗି ଆଇଥିଲୁ। ମୁଇଁ ତ ତତେ କହିଥିଲି କି ନି ମୀନା ବଜାର ଯିବି କହିକିରି। ନିଜେ ନିଜେ ଯିବି କହିକିରି ମଲମଲେ ହେଇକିରି ଆବରି ହେଇଛେ, ଆଉ ଫେର୍ ସେ ଚାବରିନୁ ଯାଇକିରି ଗାଡ଼ି ବି ମାଗି ଆନିଛେ। ଇଥି ପରେ ଇଟାକେ ଚୁମା ଦେବି ମୁଇଁ। ମୁଇଁ ନିଜେ ନିଜେ ଆବରି ନି ହଉଥେ ରେ, ତୁଇ ହାନକେ ଟିକେ ଯିବୁ, ତତେ ଭଲ୍ ଲାଗବା କହିକିରି ମୁଇଁ ଯୁଗାଡ଼ କରୁଥିଲି। ହଁ, ତୋର୍ ଯୁଗାଡ଼ ମୁଇଁ ସବୁ ବୁଝୁଛେଁ। ମତେ ନେବାର୍ ଲାଗି ଚାହୁଁଥିଲୁ କି ହେନେ କିଏ ଗୁଟେ ତତେ ଯୁଗିଥିବା, ହେଟା ମୁଇଁ ନି ଜାନବାର୍ କହୁଛୁ। ହେଥିର୍ ଲାଗି ଲୋକ୍ କହେସନ୍ ବୋ, ପାଠ ସାଠ ଟିକେ ପଢ଼ସନ୍ କହିକିରି, ବୁଦ୍ଧି ସୁଦ୍ଧି ଟିକେ ହେବା କହିକିରି। ସୋଜ୍ ନି କହନ୍ ଲୋକ୍, ବୁଝଲୁ? କାଁ କହେଲୁ, କାଁ କହେଲୁ? ମୋର୍ ବୁଦ୍ଧି ନି ନ? ତୋର୍ ତ ଗୁହେର୍ ବୁଦ୍ଧି ଅଛେ। ହେଥିର୍ ଲାଗି ଯାଇକିରି ମାଗି ପକାଲୁ ମନ୍ତରୀ ଲେଖେ। କାଏଁଟା? ଗାଡ଼ି। ହେ ଗାଡ଼ି ଟିକେ ମାଗି ଆନିଛୁ ଯେ ହେଥିର୍ ଲାଗି ଏଖେନ୍ କେତେ ରକମ୍ ହେବା ତୁଇ ଜାନିଛୁ? ମତେ ଏଖେନ୍ ବରଷ ଗୁଟା ଶୁନି ଲାଗବା। ଆଉ ଯଦି ବଗିକିରି ଭାଗିଦେଲି ମୀନା ବଜାର ଦେଖି, ହେଲେ ତ ଜିନ୍ଦଗି ଭର୍ ଶୁନି ଲାଗବା। ଆରେ ନି ଯୋ ହେଲେ ନି ଯା ପଛେ, ତୁଇ ମତେ ଏତେ କଥା ନି ଶୁନା। ହଁ, ମୁଇଁ ତତେ ଶୁନେଇ ଦେଲି ଯେ ତତେ ବାଧିଗଲା। ଭଲ୍ କରି ଟିକେ କାନ୍ ଡେରିକିରି ଶୁନି ପକା, ହେ ଚାବରିର ଆବାଜ। ତୁମେ ତ ଏନ୍ତା ରଗା ଫୁଲା କରସ ଯେ ମତେ ବିଲକୁଲ ଭଲ୍ ନି ଲାଗେ। ଆଉ ରଗା ଫୁଲା ନାଇଁ କରତି କେଁ? ମୋର୍ ମୁହଁରୁ ଅଲଗା କାଣା ବାହାରି ଗଲା କେଁ ଯେ ଆଉ କହୁଛ? ନି ବାହାରି କିଛି ବି। ଯେତେ ଜୋର କାଁ କହୁଥିଲ? ଆଉ ଏନ୍ତା କୁର୍ତ୍ତା ପ୍ୟାଣ୍ଟ ପିନ୍ଧିକରି କାହିଁ ଯାଇଥିଲ? ଡ୍ୟୁଟି ଯାଇଥିଲି ରେ। ଓହ, ଏ ରଗା ଫୁଲା ନି କର ନା, ମତେ ଟିକେ ଭଲ୍ ନି ଲାଗେ। ଆରେ ଶୁନ ତ। କାଁ ହେଲା? ମୁଇଁ ତମର ଲାଗି ଗୁଟେ ଜିନିଷଟେ ଆନିଦେଇଛେଁ। ଜିନିଷଟେ? କେବେ ତ କିଛି ନି ଆନି ଦିଅ ଯେ। କାଁ ଆନିଛ? ଜଲଦି ଦିଅ, ଜଲଦି ଦିଅ। ତମର ଲାଗି ଦେଖ, ଫ୍ରୁଟି ଆନିଦେଇଛେଁ। ମୁଇଁ ତ ଭାବୁଥିଲି ମୋର୍ ଲାଗି ସୁନା ରୂପା ଆନି ଦେଇଥିବ କେଁ। ନିଦାନା ଗୁଟେ ରୂପାର ଚେନ୍ ହେଲେ ତ ଆନି ଦେଇଥିତ। ତୁମେ ମତେ ଫ୍ରୁଟି ଥି ଠକୁଛ। ଇ ମୁଗ୍ଧା ଲେଖେ କଥା ଲାଗସ ଯେ କି ନି, ମତେ ବିଲକୁଲ ପସନ୍ଦ ନି ଲାଗେ, ବୁଝଲ? ମୁଇଁ କାଁ ଡ୍ୟୁଟି ଯିବି ଯେ ତମର ଲାଗି ସୁନା ରୂପା ଆନିଦେବି? ବାଟେ ଯେନ୍ଟା ମିଲଲା, ହେଟା ଆନିକିରି ଆଇଛେଁ। ହେତ୍କି ତ ଖୁସ୍ ହେବାର କଥା। ଇନେ ତୁମେ ଗୁଟେ ନାନା ବିଚାର କରୁଛ ଯେ ମୋର୍ ସାଙ୍ଗେ ବେକାର ଥି। ହଇ, ଇଥି ଖୁସ୍ ହେବି? ଏନ୍ତା ଖୁସ୍ ହେଇ ତ ମୋର୍ ଦିନ ପାହିଗଲାନ। ତୋର୍ ତ ଦିନ ପାହିଗଲାନ। ମୋର୍ ଯେ ଡ୍ୟୁଟି କରି କରିକିରି ରାତ ଦିନ ଦୁହିଟା ପାହିଗଲାନ। ହଇ, ତୁଇ ତ ଡ୍ୟୁଟି କରି କରି ଦିନ ରାତ ବହୁତା, ଆର୍ ଘର ସଂସାର ନି ଦେଖନ। କାଣା ନି ଦେଖି? କହ ତ, କାଣା ନି ଦେଖି? କାଣା ନି ଦେଖି? ତୁଇ ଟିକେ ମୋର୍ କାଣା ବୁଝାମଣା କରୁଛୁ ସୁଖ ଦୁଃଖ ଥି? ଏନ୍ତା ଭଳି ତୋର୍ କାଏଁ ଦୁଃଖଟା ଏଖେନ୍ ପଡ଼ିଗଲା ଯେ ମୁଇଁ ନି ବୁଝବାର୍? କାଏଁ କହେଲୁ? ମୋର୍ କିଛି ଦୁଃଖ ନି ପଡ଼ି? ଯା, ତୋର୍ ଭାଇ ଶିକୁନୁ ଟିକେ ଶିଖି ଆସବୁ କି ମାଇଝି ଗୁଡ଼ା ଦୁଃଖ କେନ୍ତା ବୁଝସନ୍। ଇଏ, ମୋର୍ ଭାଇ ହେତେ ବୁଦ୍ଧିମାନ ହେଇଗଲା ଯେ ମତେ ତାରନୁ ଶିଖି ଲାଗବା? ଆଉ ବୁଦ୍ଧିମାନ ନି ହେତା, ଯେ ମାଇଝିର କଥା ମାନସି, ହେ ହିଁ ବୁଦ୍ଧିମାନ ହେସି। ଯା ହଉ, ମୋର୍ ଭାଇ ମୋର୍ ମାଇଝିର କଥା ମାନୁଛେ। ଖାଇବୁ, ତୋର୍ ମାଇଝିର କଥା ମାନୁଛେ, ତାରମାନେ ତାର୍ ମାଇଝିର କଥା ମାନୁଛେ, ତୋର୍ ମାଇଝିର କଥା କାଁ ବୋଲି ମାନତା? ଓ ସରି, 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 ତାର୍ ମାଇଝିର କଥା ମାନୁଛେ, ମୁଇଁ ଯେ। ହଁ, ତୁଇ ଯେ। କେଭେ ନେବୁ ମୀନା ବଜାର ଯେ କହ। ମୀନା ବଜାର ଯିବୁ? ହଁ। ବେଲେ ଡ୍ୟୁଟିକେ ତୋର୍ ବୁଆ କରବା କାଏଁ? ମୋର୍ ବୁଆ କାଏଁ ବୋଲି କଥା? ତୁଇ କରବୁ। ଓ ବେଲେ ତୋର୍ କହତି କି ମୁଇଁ ଦୁଇ ଫାଲ୍ ହେଇଯିତି। ଦୁଇ ଫାଲ୍ ହ କି ଚାର୍ ଫାଲ୍ ହ, ଲେକିନ୍ ମତେ ମୀନା ବଜାର ବୁଲେଇ ନେଲେ ହେଲା। ଆଉ ନି ନେଲେ? ନି ନେଲେ ମୋର୍ ମା ଘର୍ ପଲାମି। ମା ଘର୍ ଯିବୁ? ହଁ। ଇମିଡିଏଟ୍ ଯା। ତୁଇ ଯିବୁ କି ନି? ମତେ ଶାନ୍ତି ମିଲିଯିବା, ବୁଝଲୁ? ମୁଇଁ ପଲାଲେ ତୁଇ ଶାନ୍ତି ତ ରହେବୁ? ହେନ୍ତା ମୁଇଁ ନାମେ ମୋର୍ ମା ଘର୍ ନି ଯାଏ। ତୋତେ ଶାନ୍ତି ତ ରହିଦେମି କହୁଛୁ। ଗୁଟେ କାମ କର। ହଁ। ତୁଇ ଘରୁ ନିକଲୁ। ଚଲ୍ ଯା। ଯା। ଆଉ ଶୁନ୍। ହଁ। ବାହାରୁ ଖାଇ ଖୁଆ କରି ଆଇବୁ। ରାତେ ନି ରାନ୍ଧେ। ଓହୋ, ମାନେ ତୋର୍ କହେତି କି କମାଏ କଠାଏ ହନୁ, ଚାଟେ ବାନୁ। ହେଇଟା। ହେଇଟା? ହୁଁ। ବେଲେ ଯାଉଛେଁ ତୁମେ। ଯା। ମା କସମ ମାଇ। No, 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 no. ହେ ଗା, ସେ ଚାବି ବେଲେ ଚାବି ପକଉଛେ। ବାକି ତୁଇ ତ ଚାବିରି ନହୁ ନା, ତୁଇ ମତେ କେନ୍ତା ଚାବି ପକଉଛୁ? ହଁ, ମୁଇଁ ତତେ ଚାବି ପକଉଛେଁ। ଏଖେନ୍ ଦେଖ, ରକତ୍ ବି ପିଇବି। ନିକଲବୁ ତ ନିକଲି ଯା, ନାହେଲେ ଦେଖବୁ ଏଖେନ୍ କେନ୍ତା କରବି ତ। ବେଲେ ତୁଇ ନି ଯାଉ ତ ମୀନା ବଜାର ବୁଲି? ବେଲେ ଠିକ୍ ଅଛେ ତେନେ, ମୁଇଁ ହେଲେ ଯିସି ଏକଲା, ବୁଲି ବୁଲା ହେଲେ ଆଇବି। ଯା, ନି ବୁଲବୁ କେଁ? ମଲମଲିଆଟା କାହିଁ। ଇଟା ସେ ଆମର୍ ପିଲା କେଁ ଯେ? ନା ବୋ, ହେ, ଏ ପିଲା। ଇଦି ଆ ତ ବୋ। ର, ମୁଇଁ ଯାଉଛେଁ, ର। ହଁ ବୋ, କହ, କାଣା କହୁଥିଲୁ ଯେ? ନା ବୋ, କାହିଁ ଯାଉଛୁ? କାହିଁ ଯିବୁ, ମାଇଝି ଗାଏଲ୍ ଲାଗ୍ଲା ବେଲେ ରାଗେ ବାହାରୁଥିଲି ହାଦି, କେନ୍ତି ବୁଲି ଯିବି କହି। ବା, ବହୁତ୍ ଛୁଆ ବି ଏଥର ଗାଏଲ୍ ଲାଗସନ୍। ଗାଏଲ୍ ଲାଗ୍ସି, ମୁଇଁ ତ ତୋରଟା ନି ଶୁନି। ଗୁଟେ କାନ୍ତି ହେ, ସବୁ ଶୁନାସି। ହଁ। କାଁ କରବୁ କହ? ବିହା ହେଲେ ମରଲୁ, ନି ହେଲେ ମରଲୁ। ବେଲେ ଚଲ୍ ତ ନା, ସେ ବିହା ହେଲାଟା ହେଲେ ମରମା। ହଁ, ଉଖନା, ହେ ହୋଟେଲକେ ଯାଉଁ, କୁଟମା। ହୋଟେଲକେ କୁଟମା? ହଁ। ଚଲ୍ ତ ନା ଯାଉଁ। A few inches later. ଏ ନା ରେ, ଉଠ। କାଁ ହେଲା? ଯେନ୍ ରନ୍ଧା ରୁମ୍ ନେ, ହଁ। ମୋର୍ ଗିନା ଥି ତୁନ୍ ଥିଲା ଯେ ତୁଇ ଖାଇଛୁ କେଁ? ହଁ, ଟିକେ ବାଗିର୍ ତ ଝୁରି ଥିଲା। ଟିକେ ବାଗିର୍ ଝୁରି ଥାଉ କି ବେଶୀ ବାଗିର୍ ଝୁରି ଥାଉ, ତୋତେ ଖାଇବାର୍ କାଁ ଦରକାର କହ ତ? ମତେ ପଚରାଲୁ ଖାଇବି। ଏ ବୁଆ, ହେ ଟିକେ ବାଗିର୍ ଝୁରିକେ ଖାଇବି ଯେ ଫେର୍ ମୁଇଁ ହେଟା ତମକେ ପଚରେଇକିରି ଖାଇବି? ଟିକେ ଥାଉ କି ଜହା ଥାଉ, ମୁଇଁ ରଖିଥିଲି, ବେଲେ ମତେ ନି ପଚରା ତୁ। ରହ ତନେ, ଏଥର ନୁ ଆପ୍ଲିକେସନ ଲେଖବି ଆଉ ଖାଇବି। ପାଠ ପୁଠି ତ ପଢ଼ିନି, ଆପ୍ଲିକେସନ ମାନେ ଜାନିଛ କି ନି ଜାନି ଯେ? ଆପ୍ଲିକେସନ ମାନେ? ଜାନିଛ ରେ। ସେ ଯେ କହେସନ୍ ତ, ମାନନୀୟ ଶ୍ରୀଯୁକ୍ତ ମୋ ବୁଢ଼ୀ ମା ବୁଢ଼ୀ ବାପା ମାନେ। ହଁ, ହଁ, ହେଇଟାକେ କହେସନ୍ ନି କିନି? ପୁରା ଯେନ୍ ପଢ଼ି ଦେଇକିରି ଉଛଲେ ଦେଇଛେ କହୁଥିବ। ଖାଇଦେଲି ଯେ କାଁ ହେଲା? ଝୁରି ଟିକେ ଲାଗି ତୁମେ ମୋର୍ ନେ ଇନେ ତାଗଦା କରି ଆଇଛ। ନି କରତି ତାଗଦା, ମୁଇଁ ରାନ୍ଧିଛେଁ, ମୁଇଁ ଖାଇମି କାନ? ରାନ୍ଧି ଦେଲେ ଖାଲି ଖାଇ ଜାନବୁ ତୁଇ। ଏ ବୁଆ, ରାନ୍ଧା ଘରକେ ତ ପୁରା ଆବରିକିରି ରଖିଛ। ମୁଇଁ କେତେବେଲେ ରାନ୍ଧତି? ମତେ ରାନ୍ଧିକି ଦେସ ଭେଲ୍। ହଇ, ମୁଇଁ ତ ପୁରା ବାଟକେ ଛେକି ଦେଇଛେଁ ବାଗି ଲାଗୁଥିବା। ଖାଇଲା ବେଲେ କେନ୍ତା ଲବର ଲବର ଢୁକି ଯିସୁ, ହେନ୍ତା ଢୁକି କରି ରାନ୍ଧତୁ ରେ। ମତେ ତ ରାନ୍ଧିକି ଦିଅନି ଗୋ, ନିଜେ କାଁ କାଣା ବନେଇକିରି ମଢ଼େଇ ଦେଇଥିସ, ବେଲେ ମୁଇଁ କାଁଟା ଆଉ ରାନ୍ଧତି? ହଇ ରେ, ତୁଇ 12 ବଜେ ଉଠବୁ ଯେ, ହେତେବେଲେ ତ ତୋତେ ଜୁଗେଇଥିମୁ କି ବହଟା ଉଠବା ଆଉ ରାନ୍ଧବା ଯେ ଆମେ ଖାଏମୁ। ତୁମର ମୁହେଁ ସତେ ଟିକେ ହେଲେ ଲାଜ ନାଇନ। ଘରକେ କେହନି ଲୋକ୍ ଗୁଟେ ଆଇଲେ କହି ବୁଲୁଛେ, ହମର ଛୁଟକିଟା କିଛି ରନ୍ଧା ବଢ଼ା ନି ଜାନେ, ଘରର କିଛି କାମ ନି କରେ। ଇ ବୁଆ, କରିକି ଦେଲେ ତ କରବି। ଆରେ ସତ୍ କଥା କହୁଛେ, ବେଲେ ତୋତେ କାଏ ବାଧୁଛେ? ରାନ୍ଧତୁ ବାଢ଼ତୁ, ଝାଡ଼ୁ ମାରତୁ ବେଲେ କହେତେ କେ ପଡ଼ା ଲୋକକେ କହ ତ। ହଁ, ମୁଇଁ ତ 7 ବଜେ ଉଠସି, ମୁଇଁ ଆରାମ ସେ ମୋର୍ ଝାଡ଼ୁ ଝୁଡ଼ି କରିକିରି ମୁଇଁ ମୋର୍ ବାଟେ ଥିତି ନ। ତୁମକେ କିଏ କହେସି ସକାଲୁ ଝାଡ଼ୁ ମାରି? ମୁଇଁ କହେଲି ତୁମକେ ଝାଡ଼ୁ ମାରିଥିବ କହିକିରି? ହେଟା ଗୁଟେ ଚଲନ୍ ଏ ବହଗୁରାର। କହ ତ କେନ୍ତା ଚଲନ୍ କରୁଛୁ ଯେ 7 ବଜେ ଉଠବୁ, 8 ବଜେ ଝାଡ଼ା ଯିବୁ, 9 ବଜେ ନାସ୍ତା କରବୁ, ଆଉ କାଏ ରାତିର୍ 13 ବଜେ ରାନ୍ଧବୁ ଆଉ ଖାଇବୁ? ତୁମେ କାଣା ମୋର୍ ସାଙ୍ଗେ ଏନ୍ତା ଚିଲ୍ଲେଇକିରି କଥା ଲାଗୁଛ? ତୁମେ ଯେନ୍ତା ଇ ଘରର୍ ବହ, ମୁଇଁ ଭି ଇ ଘରର୍ ବହ ଏ। ମୋର୍ ଶାଶ୍ ନୁହଁ ଯେ ମତେ ଯେନ୍ତା ଚିଲ୍ଲେଇକିରି କହେବ। ହଇ, ଇ ଘରର୍ ବହ ଆଉ ଯେ, କାଣା ଆନିଛୁ ତୁଇ କହ ତ? ମୁଇଁ ଜାନିଛୁ ଘରକେ କେତେ ଦାଇଜି ଆନିଛେ ଯେ। କାଁ ହେଲା ଜାନିଛୁ, ହେଟାକେ ନି କହେଲ? ଦଦା ତ ଚାକରିଆ, ତୁମେ ମୁରୁଖ ଲୋକଟା, ତାଙ୍କେ ବିହା ହେବ ବେଲେ ଦାଇଜି ନି ଆନବ? ମୁଇଁ କାନ ପାଠ ସାଠ ପଢ଼ିଛେଁ ଯେ ମତେ ବିନା ଦାଇଜି ଥି ଆନିକିରି ରଖିଛନ, ରାନୀ ବାଗିର୍ ରଖିଛନ। ଏ ଦେଖ, ରାନୀକେ ଦେଖ, ମଙ୍ଗନିଆ ବାଇକ୍ ଥି ମୀନା ବଜାର ବୁଲି ଯାଉଛନ୍। ହେଟା ମୁଇଁ ଜାନିଥିଲି, ତୁଇ ଏନ୍ତା କହେବୁଟା, ଏନ୍ତା ଉଠକୁବୁଟା। ତୋର ଦିଅରକେ ପଚରାବୁ ଯା, ହେ ବାଇକ୍‌କେ ଛିଇଁଛେ ହେଲେ। ଏ ଭଗବାନ, ଛି, ଛି, ଛି। ତୋର ମୁହେଁ ପୋକ୍ ପଡୁ ରେ, ପୋକ୍ ପଡୁ। ମରବୁ ବେଲା ପାଏନ୍ ତକ୍ ନି ପାଉ ରେ। ତୁ ତା କହୁଛୁ ଯେ, ତୋର ବଡ଼କି ରେ ଲାଜ ସରମ ନି ରେ। ଦେଖ ରେ ମାଝିକେ ଚଲନ୍ ତାର୍। ହଇ, ମୋର୍ ଚଲନ୍‌କେ ଦେଖୁଛୁ ଯେ, ତୁଇ ତୋର୍ ଚଲନ୍‌କେ ପହେଲା ଦେଖ। ତୁଇ ତ ଗୁହେର ବଢ଼ିଆଟେ ହୋ। ମୋର୍ ମୁହେଁ ପୋକ୍ ପଡ଼ବା କହେସୁ ଯେ ତୋର୍ ମୁହେଁ ପଡ଼ିଥିବା ନ, ଦେଖି ପକା ଗୁଟେ ଦୁଇଟା। ହେଥିର୍ ଲାଗି ପକ୍ ପକ୍ ଟୁଣ୍ କରୁଛୁ। ହଇ, ତତେ ମୋର୍ ଗାଲ୍ ଲାଗବାରଟା ଦିଖବା। ଆର୍ ଯେନ୍ ସକାଲୁ ଉଠି କରି ରନ୍ଧା ବୁଢ଼ା ଯେନ୍ କାମ୍ ବୁତା କରୁଛେ ହେଟା ଦିଖସି? କାଁ ହେଲା ଯେ ଦିଖତା? ମୁଇଁ ତ ଶୁଇଥିସି। ହଁ, ଶୁଇଥା। ହଇ, ମୁଇଁ ତ ଶୁଇଥିସି। କିଏ ଶୁଉଛେ ଏଟା ଜନା ନି ପଡୁଛେ କେଁ? କାହାର ଘଏତା ସକାଲୁ ଯାଇଛେ ଯେ ଏଖେନ୍ ତକ୍ ନିହା ଆସେଟା। ଏ, ତୋରଟା ଦେଖ, ତୋର ଘଏତା ବି କେନୁ ଆଏଲାନ ଯେ। ଏ ମା, ହଁ ତ କାଞ୍ଜେ ନା, ନିହା ଆସେ। ତୋର ସାଙ୍ଗେ ଲଡ଼ଲେ କାଁ ଲାଭଟା ଦେବା? ମୁଇଁ ଯିସି ହେତାକେ ଖୁଜବି। ଏ ବା, ମୋର୍ ଘଏତା ବି। ହଁ, ଯିସି। ଆକ୍ସନ୍। ଇ ମାଝିକେ ଦେଖ ରେ। ଦଉଛେ, ସପି ଦଉଛେ, ସପି। ଓ ମା। ମୁଁ ପାଖେ ଏ ବୋଲେ କେସନ୍ ମାନେ ଜାନିଛ ରେ, ସେଟା କହେସନ୍ ତ, ମାନନୀୟ ଶ୍ରୀଯୁକ୍ତି ବୁଢ଼ୀ ମା, ବୁଢ଼ୀ ମା। ମାନନୀୟ ଶ୍ରୀଯୁକ୍ତି ବୁଢ଼ୀ ମା, ବୁଢ଼ୀ ବାପା। ମାନନୀୟ ଶ୍ରୀଯୁକ୍ତ ମୋ ପ୍ରିୟ ଭାଇ ଭଉଣୀମାନେ। ହେଟା ନୁହେଁ ବୋ, ଆପ୍ଲିକେସନ। ଜାନିଛ ବୋ, ନୁହେଁ ବୋ ଏଟା। ଇଟା ଆମର ଇଏ ବୋ। ତୁ ମତେ ସତେ ନାଇଁ ଜାନି କିଛି। ସତେ କହ ତ, ରିଅଲରେ କହ କାଏଁଟା? ରିଅଲରେ ଇଟା କି? କହ। ମୁଁ ଆଜି ମୋ ଘର ଯାଉଛି। ହଁ। ମତେ ଆଜି ସ୍କୁଲରେ ଝାଡ଼ା ଧରି ଦେଇଥିଲା। ଏତିକି କହି ମୁଁ ଇଟା ଆମର ଆପ୍ଲିକେସନ, ଏ ଭଗବାନ। ସତେ ମୁରୁଖ। ଏ ଭଗବାନ, ନିଦାନେ ମୁରୁଖ ପାଇଛୁ ଆମେ। ଭଲ୍ ଛୁଆ ପାଇଛୁ, ମୁରୁଖ କିଛି ନି ବୁଝେ। ଆକ୍ସନ। ତୋର ତ ଖାଲି ଦିନ ପାହି ଯାଇଛେ, ମୋର ତ କାମ କରି କରି କିରି। ତୁଇ କାଏଁ ହସୁଛ? ନି ହସ। ଇ ରେ ହସି ଦଉଛ ବୋଲେ ନି ହେବା। ହେଁ? ନି ହସ, ଟିକେ ତମେ ରିଆକ୍ସନ ଦଉଛ ବୋଲେ ଠିକ୍ ହେବା। ମୁହଁ ଦେଖିଲା। ହଁ, ଚଲୋ। ନି ହସ, ନି ହସ, ହେଁ? ନି ହସ, ନି। ମୁଁ ଖାପି ଦେବି, ବୋଲଛେ, ନି ହସ। ହଁ, ନି ହସ। ଏ, ଶୁନ, ଶୁନ। ତୁମେ ମାନେ ଭିଡିଓ ଦେଖଲ ନା? ଭଲ୍ ବି ଲାଗଲା, ଲେକିନ୍ ତୁମେ ମାନେ ସବସ୍କ୍ରାଇବ୍ ନି କରିଥିବ, ମୁଇଁ ଜାନିଛେଁ। ତ ଜଲଦି ସେ ଯାଇକରି ସବସ୍କ୍ରାଇବ୍ କର। ଆଉ ଯଦି ଆମର ଚ୍ୟାନେଲରେ ନୂଆ ଅଛ, ତୁମେ ବି ସବସ୍କ୍ରାଇବ୍ କରିଦିଅ। Okay, bye.